འཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པ་ན་བཞུགས་པའི་ཏེ་ནེ་སྐྱབས་གནས་དམ་པ་རིན་པོ་ཆེ་ལྷན་རྒྱས་དང་། འོ་ད་ཏེ་ན་ནང་བཞིན་ཏེ་ནེ་གསུང་ཆོས་སལ་ལ་མཛད་མཁན་ནི་ཏེ་ནེ་དགེ་བའི་བཤེས་གཉེན་ལྷན་རྒྱས། ཏེ་ནེ་ཚོགས་གཙོ་གཙོས་པའི་ཚོགས་མི་ཡོངས་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ། ད་མདང་ང་ཏང་ཏེ་ནེ་ད་རྗེ་བཙུན་སྒྲོལ་མའི་ཏེ་ནེ་ཆེ་བ་དང་རྒྱུད་ཀྱི་འབྱུང་ཁུངས་སི་སྐོར་ལ་མང་ཉུང་ཅིག་ཞུ་ཡིན་སྐྱོད་དེ་ཡོད་ཧ་ལ་ལེ། ཏེ་ནེ་ཏེ་ཡང་ནེ་ད་ཏེ་ནེ་དེ་རིང་ཏེ་ནེ་མདང་ང་ཏང་ཏེ་ནེ་འཆི་བ་བསླུ་བ་ཀུན་ཏུ་སྤྱད། གང་ཕྱིར་རིག་པར་ཐབས་སྦྱར་བ། དཀའ་བ་ཅུང་ཟད་ཡོད་མ་ཡིན་མོལ་ཏེ། ད་ཏེ་ནེ་བདེན་པའི་ད་རྗེ་བཙུན་སྒྲོལ་མ་ང་ཏང་གསོལ་བ་སྨོན་ལམ་བཏབ་ན་ཏེ་ནེ་ང་ཏང་འཆི་བ་ནེ་ཐར་ཅེས་དང་བདེ་བ་འཆི་བའི་མཚམས་བཅད་ཅེས་དང་ཧ་ལ་ཏེ་ནེ་ཚེ་རིང་མོ་ཕེབས་ཅེས་དང་ཏེ་ཙོགས་སེ་ཏེ་ནེ་ཕན་ཡོན་བསམ་གྱིས་མི་ཁྱབ་པ་མ་མང་པོ་ཞིག་ཡོད་ཀྱག་ཧ་ལ། ད་ཏེ་ན་ཙོགས་ལ་ཏེ་ནེ་དེ་རིང་ཏེ་ནེ་འོ་ན་ང་ཏང་སངས་རྒྱས་ཤེས་ཧ་ལ་སངས་རྒྱས་སྒྲུབ་པའི་ཏེ་ནེ་རྟེན་མཆོག་ཟེར་ཏེ་ད་ང་ཏང་ལྷ་ཨིན་ནོག་པ་ལེ། འོ་ད་སངས་རྒྱས་སྒྲུབ་ཅེས་སི་རྟེན་གྱི་མཆོག་ཏེ་ནེ་ལྷ། ཏེ་ནེ་རྗེ་བཙུན་སྒྲོལ་མ་འདི་ཉིད་ཏེ་ནེ་དག་ས་ང་ཏང་ཏེ་ནེ་རྗེ་བཙུན་སྒྲོལ་མ་ལ་བརྟེན་ཏེ་ཏེ་ནེ་ང་ཏང་ཐམས་ཅད་མཁྱེན་པའི་གོ་འཕང་ང་ཕེབས་ཤེས་སི་ཏེ་ནེ་ལྷ་པ་ཏེ་ནེ་ཁོང་ཏེ་ནེ་ང་ཏང་གྲོགས་འཕྲིན་ལས་ཀྱི་ཏེ་ནེ་ཏེ་དང་མཉམ་པོ་ཏེ་ནེ་ང་ཏང་ཚེ་དང་ཧ་ལ་བར་ཆད་མེད་པ། ཏེ་ནེ་ང་ཏང་མ་ནེ་ཏེ་ནང་ནའང་ཏེ་ནེ་ཚེ་རིང་པོ་འཚོ་བའི་ཐབས། ཏེ་ནེ་ང་ཏང་སྒོམ་མ་ནེ་ཁོ་རང་ཏེ་ནེ་སྒོ་ཐམས་ཅད་ཞུ་ན་ཏེ་ནེ་ལུས་ཀྱི་སྒོ་ངག་གི་སྒོ་ཡིད་ཀྱི་སྒོ་ཟེར་ཏེ་སྒོ་ཐམས་ཅད་ཧ་ལ་ལེ། ང་ཏང་ཅི་ཡོད་ཀྱག་ཞུ་ན་ཀ་ཏོ་ཏེ་ནེ་རྗེ་བཙུན་སྒྲོལ་མ་ང་ཏང་ལུས་ངག་ཡིད་གསུམ་གྱི་སྒོ་ནས་ཏེ་ནེ་པད་ད་ང་ཏང་གསོལ་བ་སྨོན་ལམ་དང་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་གཟུངས་སྔགས་དང་རྩ་སྔགས་ཏེ་ཚང་མ་ཏེ་ནེ་ང་ཏང་བདེན་པའི་བགྲང་ང་མཛད་ན་འོ་ད་ཕན་ཡོན་བསམ་གྱིས་མི་ཁྱབ་པ་ཡོད་ཀྱག་མོལ་ལ་ནོག། ད་ཕན་ཡོན་ཚང་མ་ད་རུང་ང་ཏང་མཇུག་ག་མ་མང་པོ་ཡོང་ཅེས་ཨིན་ནོག། འོ་ད་ཏེ་ནང་ནའང་དེར་མ་ཚད་ཏེ་ནེ་ང་ཏང་དངོས་གྲུབ་ཧ་ལ་ལེ། ད་དངོས་གྲུབ་ཞུ་ཅེས་པོ་བདེན་པའི་ཏེ་ནེ་ཨེ་ཀམ་པི་ལིཤ་མེནཊ་མོལ་ཏེ་ད་མཆོག་གི་དངོས་གྲུབ་ནང་ཐུན་མོང་གི་དངོས་གྲུབ་ཟེར་ཏེ་དངོས་གྲུབ་ཡོད་ཀྱག་ལ། དངོས་གྲུབ་ཚང་མ་ཏེ་ནེ་ཡིད་བཞིན་དུ་ཟེར་ན་ང་ཏང་བསམ་པས་ན་བསམ་པ་ཙམ་གྱིས་ཏེ་ནེ་ང་ཏང་འབྱུང་སྟེ། ཏེ་མ་ཚད་ཏེ་ནེ་ང་ཏང་གེགས་དང་བར་ཆད་ཞུས་ཏེ་ཡོང་དང་བར་དུ་གཅོད་པ་བར་ཆད་ད་ལ་ང་ཏང་ཚེ་ཡ་ཏེ་ནེ་གེགས། ཏེ་ནེ་བཀྲ་མི་འགྲིག་པ་ཡོང་ཅེས་བཀྲ་མི་ཤིས་པ་ཡོང་ཅེས་ཏེ་ནེ་བར་དུ་གཅོད་པ་སོགས་ཀ་ཟུག་ཞིག་ཨིན་ཀྱང་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་སྒྲོལ་དཀར་ཡིད་བཞིན་འཁོར་ལོ་ཁོང་རང་ཡང་ཏེ་ནེ་བདེན་པ་ད་ཁོང་ལ་ཟབ་པ་ཞིག་ཏེ་ནེ་ཡང་མ་ནེ་མེད་ཀྱག་མོལ་ཏེ་ང་ཏང་ད་ཚེ་བར་ཆད་ཚང་མ་ང་ཏང་སྲུང་བ་མཛད་ཅེས་དང་ཏེ་སེ་ཅི་བསམ་འགྲུབ་པའི་ཏེ་ནེ་ང་ཏང་དངོས་གྲུབ་སྟེར་ར་མཛད་ཅེས་དང་ཏེ་ཚང་མ་ཏེ་ནེ་རྗེ་བཙུན་ཡིད་བཞིན་འཁོར་ལོ་ལ་ལྷག་པ་ཞིག་མེད་ཀྱག། ཡ་རྗེ་བཙུན་སྒྲོལ་མ་ལ་སྒྲོལ་ལྗང་ལ་ལྷག་པ་ཞིག་མེད་ཀྱག། འོ་ད་ཏེ་བོའང་ཏེ་ནེ་སློབ་དཔོན་དང་ཞུ་བ་མེད་ར་སློབ་དཔོན་ཏེ་ནེ་ངག་གི་དབང་ཕྱུག་ཞུས་ཏེ་ད་ཏེ་ནེ་ངག་དབང་གྲགས་པ་དང་ང་ཏང་ཏེ་ནེ་ཞུ་བ་ནང་བཞིན་ཅིག་ཀ་བོ་ཏེ་ནེ་ང་ཏང་ཁོང་ངི་ཏེ་ནེ་སློབ་མ་སི་ཊུ་ཌེནཊ་ཏེ་ནེ་པཎྜི་ཏ་ཐུ་བོའི་ཏེ་ནེ་གསུང་ཧ་ལ་ལེ། ཏེ་ནེ་རྗེ་བཙུན་ང་ཏང་ད་སློབ་དཔོན་ངག་དབང་གྲགས་པའི་ཏེ་ནེ་སློབ་མ་པཎྜི་ཏ་ཐུ་བོའི་གསུང་ཏེ་ནེ་སྒྲོལ་མ་དཀར་མོའི་སྒྲུབ་ཐབས་ལས་ཏེ་ད་སྒྲོལ་མ་དཀར་མོའི་ཏེ་ནེ་སྒྲུབ་ཐབས་ཟེར་ན་ཏེ་གསུང་ང་མཛད་དེ་ཡོད་ཀྱག། བདེན་པའི་ཏེ་ནེ་ང་ཏང་སྙིང་ནེ་ཧ་ལ་ལེ། ཏེ་ནེ་ཟླ་བ་དྲུག་ཟླ་དྲུག་ཙོགས་ཤིག་ཏེ་ནེ་སྒྲོལ་མའི་ཏེ་ནེ་འཁོར་ལོ་ད་སྒྲོལ་མའི་ཏེ་ནེ་སྒྲོལ་དཀར་ཡིད་བཞིན་འཁོར་ལོའི་ཏེ་ནེ་ང་ཏང་པད་ད་སྒོམ་ཉམས་ལེན་མཛད་ན་ཏེ་ནེ་དངོས་གྲུབ་ཐམས་ཅད་མ་ནེ་ཟླ་བ་དྲུག་གི་ནང་ཐོབ་སྟེ་ཏེ་ནེ་ང་ཏང་ཤི་ཅེས་སི་མ་ནེ་ཏེ་ནེ་ང་ཏང་སྐྱོན་ཙོགས་པོ་མ་ནེ་མི་དགོས་མོལ་འདུག་ག་ལེ། ད་ཏེ་ཟུག་ཏེ་ཡོད་ཀྱག་ག་ལེ། བདེན་པའི་སྙིང་ནེ་ད་ང་ཏང་མ་ནེ་སེམས་རྩེ་གཅིག་ཏུ་བོར་ཏེ་སེམས་མ་ནེ་མ་ཡེངས་ས་ཧ་ལ་ལེ། ཏེ་ནེ་ང་ཏང་ཟླ་བ་དྲུག་ཙམ་ཞིག་ཏེ་ནེ་ང་ཏང་སེམས་པོ་རྩེ་གཅིག་ག་བོར་ཏེ་ང་ཏང་ཟླ་བ་དྲུག་སྒོམ་མ་མཛད་ན་འོ་ད་བདེན་པའི་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་དངོས་གྲུབ་པའི་ཏེ་ནེ་ང་ཏང་འཆི་བའི་སྐྱོན་མ་ནེ་ཤི་ཅེས་ནི་བདེན་པའི་ང་ཏང་ཏེ་ནེ་ཚེ་རིང་མོ་ཕེབས་ཤེས་དང་འཆི་བར་མ་ནེ་འཆི་བའི་སྐྱོན་མི་དགོས་མོལ་འདུག་ག་ལེ། བདེན་པའི་ཏེ་ནེ་ཁོང་རང་ད་པད་གསུང་ཆོས་ཁོ་རང་གསུང་ང་མཛད་ཀྱི་ཀྱག། ཏེ་མ་ཚད་ཏེ་ནེ་ད་རྩ་སྔགས་ཞུ་ནོག། ཏེ་ནེ་ང་ཏང་རྩ་སྔགས་ཞུ་ན་ཏེ་ནེ་ང་ཏང་ད་ཧིར་དི་མན་ཏྲ་ཞུས་ཏེ་ད་སེ་ལེ་བལ་ཧ་ལ་སེ་ལེ་བལ་སིད་མོལ་ཏེ་ཏེ་ནེ་ང་ཏང་དག་ས་ཡོད་དེ་ནོག། དེ་ནང་དེ་ནི་ལྟོས་གསུང་ང་མཛད་དེ་ཡོད་དེ་ནོག། དེ་ནི་རྗེ་བཙུན་སྒྲོལ་མའི་རྩ་སྔགས་ཀྱི་ཕན་ཡོན་ནི་ནང་དེ་ནི་ཟླ་བ་དྲུག་རྩེ་གཅིག་པ་ཡི་ཡིད་མོལ་ཏེ་ལེ། ཟླ་བ་དྲུག་དེ་ནི་རྩེ་གཅིག་པ་ཡི་ཡིད་ཟེར་ན་སེམས་སི་ངེས་པར་དེ་ནི་བརྟན་པ་རྟག་ཏུ་བྱ། དེ་ནི་བདེན་པའི་ད་ལྟོས་ང་ཏང་དེ་ནི་བརྟན་པོ་བཅོས་ཏེ་ང་ཏང་དུས་རྒྱུན་ཧ་ལ་ལེ་མ་ནེ་ཁོ་རང་མ་ནེ་དག་ས་ང་ཏང་ལ་སེམས་པོ་རྩེ་གཅིག་ག་ཡེངས་མ་ཡེངས་ས་དུས་རྒྱུན་མཛད་ན་དེ་ནི་མཛད་དེ་དེ་ནི་ཡི་གེ་བཅུ་པའི་སྔགས་འདི་ནི་མོལ་ཏེ། ད་ཡི་གེ་བཅུ་པ་དག་ས་ང་ཏང་ཡོག་ག་དེ་ནི་ང་ཏང་ཡི་གེ་ཙམ་ཡོད་ཀྱག་ཟེར་ན་དེ་ནི་ཨོཾ། དེ་ནི་ཏཱ་རེ་ཏཱ་རེ། དེ་ནི་ཏུཏྟཱ་རེ། དེ་ནི་ཏུ་རེ། དེ་ནི་སྭཱ་ཧཱ་ཞེས་ཏེ་ཡི་གེ་བཅུ་ཡོད་ཀྱག། ང་ཏང་10 syllable mantra མོལ་ཏེ། འོ་ད་ཡི་གེ་བཅུ་པའི་སྔགས་འདི་ནི་དེ་ནི་མི་སྐྱོ་ཡི་ཡིད་ཀྱིས་བཟླས་བྱས་ཏེ་མོལ་ཏེ། ད་མ་ནེ་སྐྱོ་མ་སྐྱོ་ང་ཏང་མ་ནེ་ཁོ་རང་ལ་ང་ལོང་ངེ་ཆ་བ་ཆོ་བེ་ད་བ་རི་ཡ་ཏོ་ན་ཙོགས་བ་རི་ཡ་མ་ཏོ་ན་ཙོགས་བ་རི་ཡ་སེམས་རྩེ་གཅིག་ཡ་བོར་ར་ཙོགས་བ་རི་ཡ་སེམས་རྩེ་གཅིག་མ་ནེ་མ་ལུས་ས་ཙོགས་མ་ནེ་ཆ་བ་ཆོ་བེ་ནང་ཏོན་ན་ནི་འོ་ད་དེ་ནི་རྗེ་བཙུན་སྒྲོལ་མའི་དེ་ནི་སྒྲོལ་མ་ཁོང་རང་ཀ་ཟུག་ཞིག་བཞུགས་ཏེ་ཡོད་དེ་དེ་ནི་སྒོམ་ཉམས་ལེན་མཛད་དེ་མ་ཏོན་ན་དེ་ནི་དེ་ཕན་ཐོགས་མེད་མོལ་འདུག། ད་དེ་དེ་ནི་བདེན་པའི་ང་ཏང་སྒོམ་ཉམས་ལེན་དང་རྗེ་བཙུན་སྒྲོལ་མའི་དེ་ནི་ད་ཁོ་རང་སྒོམ་ཉམས་ལེན་ནང་མཉམ་པོ་དེ་ནི་ཡི་གེ་བཅུ་པའོ་ང་ཏང་ས་ག་མཛད་ན་ཡ་ཏོན་ན་མཛད་ན་རྗེ་བཙུན་སྒྲོལ་མ་རྩེ་གཅིག་ང་ཏང་ཀླད་པའི་ནང་རྩེ་གཅིག་ཏུ་བོར་ཏེ་ཏོན་ན་མཛད་ན་དེ་ནི་ཨོཾ་གྱི་ཡི་གེ་དང་པོ་བྱིན་མོལ་ཏེ། ད་ཨོཾ་པོ་ང་ཏང་བྱིན་ཀྱག་ཟེར་ན་དེ་ནི་ཡི་གེ་དང་པོ་ཡིན་པས། དེའི་སྟེང་ནས་དེ་ནི་ཕྱིས་ནི་ཏཱ་རེ་རབ་ཏུ་སྦྱར་ཏེ། དེའི་སྟེང་ནས་དེ་ནི་ཏཱ་རེ་མོལ་ཏེ་ཧ་ལ་ཡི་གེ་གཉིས་པ་ཏཱ་རེ་ཡིན་མོལ། དེ་ནི་ཏུཏྟཱ་རེ་ལ་ཏུ་རེ་ཕྱིས་མོལ་ཏེ། ད་ཏུཏྟཱ་དེའི་སྟེང་ནས་དེ་ནི་ཏུཏྟཱ་རེ་མོལ་ཏེ་ཧ་ལ་ལེ། དེ་ནི་དེའི་སྟེང་ནས་ཏུ་རེ་ཟེར་ཏེ་དེ་ནི་སྭཱ་ཧཱ་མཐའ་རུ་དེ་ནི་ལས་ཀུན་བྱེད་མོལ་ཏེ། དེ་ནི་སྭཱ་ཧཱ་མོལ་མཁན་པོ་དེ་ནི་དེ་ཚང་ཀ་ང་ཏང་རིགས་དང་གཅིག་ནང་ཨོཾ་དང་གཅིག་དེ་ནི་ཏཱ་ནང་གཉིས་རེ་ནང་གསུམ་མོལ་ཏེ། དེ་ནི་ཏུཏྟཱ་ནང་དེ་ནི་བཞི་ཟེར་ཏེ། དེ་ནི་རེ་དང་ལྔ། དེ་ནི་ཏུ་དང་ཡང་དྲུག་བདུན། དེ་ནི་རེ་དང་བརྒྱད། དེ་ནི་སྭཱ་ནང་དེ་ནི་དགུ། དེ་ནི་ཧཱ་དང་10་མོལ་ཏེ། འོ་ད་དེ་ནི་ང་ཏང་ཡི་གེ་བཅུ་པའི་སྔགས་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་བོ་དེ་ནི་ཚང་ཀ་ང་ཏང་ད་བདེན་པའི་དེ་ནི་རྗེ་བཙུན་སྒྲོལ་མ་རྩེ་གཅིག་ལ་བོར་ཏེ་ཁ་ཡེངས་མིག་ཡེངས་མ་སྐྱོད་ད། དེ་ནི་ང་ཏང་བདེན་པ་སེམས་རྩེ་གཅིག་ཏུ་བོར་ཏེ་ཏོན་ན་མཛད་ན་དེ་ས་ག་མཛད་ན་འོ་ད་དེ་ནི་ཚངས་པ་དང་དེ་ནི་དབང་ཕྱུག་དང་ཁྱབ་འཇུག་དང་ཉི་ཟླ་མོལ་ལ་ནོག། དེ་ནི་དྲག་པོ་ཆོས་སྐྱོང་འདོད་ལྷ། འོ་ད་དེ་ནི་བ་སྤུའི་རྩེ་མོའང་གཅོད་མི་ནུས་ཟེར་ནོག། འོ་ད་ང་ཏང་ཚངས་པ་ཞུ་མཁན་ནི་དོན་དག་པོ་དེ་ནི་ང་ཏང་སུ་ཞུ་ཀྱག་ཟེར་ན་བྲཧ་མ་ཞུ་ནོག་ཧ་ལ། དེ་ནི་ཚངས་པ་དེ་ནི་ཁྱབ་འཇུག་ཞུ་མཁན་དེ་ནི་ང་ཏང་ཧ་ལ་ལེ། དེ་ནི་ང་ཏང་ཚངས་པ་དང་ཚངས་དབང་དང་དེ་ནི་ཁྱབ་འཇུག། ཁྱབ་འཇུག་ཟེར་ན་ང་ཏང་ཅི་ཞུ་ཀྱག་ཟེར་ན་དེ་ནི་ང་ཏང་དབང་ཕྱུག་དང་ཁྱབ་འཇུག་ཞུས་ཏེ་གཉིས་ཡོད་དེ་ནོག། ད་ཚངས་པ་དང་དེ་ནི་དབང་ཕྱུག། དབང་ཕྱུག་ཟེར་ན་ང་ཏང་ཤིབ་ཇི་ཡ་ཞུ་ར། དེ་ནི་ཁྱབ་འཇུག་ཞུ་ན་ང་ཏང་བིཤ་ནུ་ཡ་ཞུ་རུ་བ། དེ་ནི་དེ་ན་ནང་བཞིན་ང་ཏང་ཉི་ཟླ་ཉི་མ་དང་ཟླ་བ། དེ་ནི་དྲག་པོའི་ཆོས་སྐྱོང་ཞུས་ཏེ། དེ་ནི་ང་ཏང་དྲག་པོའི་ཆོས་སྐྱོང་ཟེར་ན་ང་ཏང་ད་སཾསྐྲྀཏ་ཀུན་ནས་དྲག་པོ་ཨ་དྲག་པོའི་དེ་ནི་དྲག་པོ་ཨ་ང་ཏང་ཅི་ཞུ་ཅེན་ཟེར་ན་དྲག་པོ་ཨ་དེ་ནི་རུ་དྲ་ཞུས་ཏེ། ད་རུ་དྲ། འོ་ད་དེ་ན་ཙོགས་ན་ཕྱོགས་སྐྱོང་བའི་ལྷ་ཞུས་ཏེ། དེ་ནི་ང་ཏང་ཕྱོགས་ཚང་མ་སྐྱོང་མཁན་ནི་འདོད་ལྷ་འདོད་པའི་ལྷ་ཀུན་ནང་དེ་ནི་ང་ཏང་བ་སྤུའི་རྩེ་མོའང་གཅོད་མི་ནུས། བ་སྤུའི་རྩེ་མོ་ཟེར་ན་ང་ཏང་ཅི་ཟེར་ན་མ་ན་ཁོ་རང་རང་ངི་མགོའི་དེ་ནི་སྐྲ་ཙོགས་ཤིག་ཡང་དེ་ནི་མ་ང་ཏང་ཅང་ཁོང་ལ་ཅང་ཅོ་ཉན་ན་མ་ནོག་མོལ་ཏེ་འདུག། གནོད་པ་སྐྱལ་ཉན་ན་མ་ནོག་མོལ་ཏེ་ནོག། དེ་མ་ནི་ཡོང་ཅེན་མ་ང་ཏང་ཚངས་པའི་གནོད་པ་འདུག། དབང་ཕྱུག་གི་ཁྱབ་འཇུག་གི་གནོད་པ་འདུག། དྲག་པོའི་གནོད་པ་འདུག། འདོད་ལྷའི་གནོད་པ་འདུག་ཟེར་གྱི་ན། དེ་ཟུག་གནོད་པ་མ་ནི་ཅོ། དེ་ནི་ང་ཏང་འཇིག་རྟེན་ལ་མ་འདས་པའི་ལྷ་ཀུན་ནི་མ་གཏོགས་ད་ག་ན་ང་ཏང་གནོད་པ་ཞིག་མཛད་དང་ཅོའང་མཛད་དང་མེད་ཀྱག། སྐྱོད་པ་དེ་དེ་ནི་ལྷ་ཀུན་ནི་དེ་ནི་གནོད་པ་མ་ནི་གནོད་པའི་སང་ནི་ང་ཏང་མགོའི་སྐྲ་དེ་ནི་སྐྲ་དེ་ནི་མགོ་ཙོགས་ཤིག་ཡང་ང་ཏང་དེ་ནི་བཅད་ཐུབ་པ་མ་ནོག། ཡ་ནི་གནོད་པ་སྐྱལ་ཉན་ན་མ་ནོག་གསུང་བ་མཛད་དེ་ཡོད་དོ། ད་བདེན་པའི་དག་ས་ང་ཏང་ཡི་གེ་བཅུ་པའི་ད་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ད་འོ་དེ་རྗེ་བཙུན་སྒྲོལ་མའི་དེ་ནི་ང་ཏང་རྩ་སྔགས་རྩ་བའི་སྔགས་ང་ཏང་ས་ག་མཛད་ན་འོ་ད་དེ་རྩེ་གཅིག་ཏུ་ཧ་ལ་ལེ། དེ་ནི་བདེན་པའི་ད་མ་ནི་དག་ས་ཚངས་པ་དང་དབང་ཕྱུག་དང་ཁྱབ་འཇུག་དང་ཉི་ཟླ་དང་དྲག་པོ་དང་ཆོས་སྐྱོང་འདོད་ལྷ་ཚང་མས་དེ་ནི་ང་ཏང་ ཅང་ཁོ་རང་ཁོ་ན་གནོད་སྐྱལ་ཉན་ན་མ་ནོག། དེ་མ་ཚད་འཆི་བདག་ལས་རྒྱལ་སྒྲོལ་མ་བཞིན་ཟེར། རྗེ་བཙུན་སྒྲོལ་མ་ཁོང་རང་དེ་ནི་འཆི་བ་ནི་ཐར་ར་མཛད་དེ་དེ་ནི་པ་ད་དངོས་གྲུབ་ཐོབ་པ་མཛད་དེ་ཀྱག་པ་ལེ། ང་ཏང་ཟེར་ན་ཀ་ཏོ་དེ་ནི་ང་ཏང་ཨི་མོར་ཊལ་ད་ཧ་ལ་ལེ་ང་ཏང་ད་མ་ནི་འཆི་བདག་ཞུ་ཅེས་ན་ང་ཏང་ཤི་ཅེས་ལ་ཟེར་ནོག་པ་ལེ། ད་འོ་ད་འཆི་བདག་ལོརཌ་ཨོཕ་ཌེཐ་ཟེར་ཏེ། འོ་ད་རྗེ་བཙུན་སྒྲོལ་མ་ཁོང་རང་དེ་ནི་བདེན་པ་ད་འཆི་བདག་ནི་ཐར་ར་མཛད་དེ་དེ་ནི་སངས་རྒྱས་ནང་བཞིན་ཡུམ་སྐྱོད་པ་སང་འོ་ད་ཁོང་ནང་བཞིན་ང་ཏང་འགྱུར་ཉན་ན་ནོག། དེ་མ་ཚད་སྐྲ་དཀར་གཉེར་མ་སྐལ་ངན་ནད་ཟེར་ཏེ་ད་བདེན་པ་ད་དེ་ནི་མ་ནི་དབུ་སྐྲ་དཀར་པོ་མི་སྐྱོད་ཅེས་དང་དེ་ནི་གཉེར་མ་ཟེར་ན་ང་ཏང་དེ་ནི་སུལ་མི་ཆགས་ཅེས་དང་དེ་ནི་དེ་ན་ཙོགས་ལ་དེ་ནི་སྐལ་པའི་དག་ས་ང་ཏང་སྐལ་ངན་གྱི་ནད་ཟེར་ཏེ་ད་དག་ས་ཡི་པེན་ཌེ་མིག་ཚང་མ་ནོག་ག། དེ་ནི་ང་ཏང་ད་དེ་ཚང་མའང་ཧ་ལ་ལེ་དེ་ནི་མདོར་བསྡུས་ན་དེ་ནི་དེ་ནད་དང་དེ་ཚང་མ་དེ་ནི་དེ་ཀ་ན་པོ་དབུལ་བ་ཟེར་ན་ཀ་ཏོ་ང་ཏང་པད་ངལ་བ་ཅན་དེ་ནི་ཅང་ཟ་རྒྱུ་འཐུང་རྒྱུ་མེད་མཁན་དེ་ནི་ང་ཏང་ཙོགས་མི་ཆ་ཅེས་ཨིང་ལིཤ་ན་ང་ཏང་པོ་ཝར་ཊི་ཞུ་ཅེས་མེད་ན་ཨེན་དེ་ཙོགས་སེ་དེ་ནི་འཇིགས་རི་ཚང་མ་དེ་ཚང་མ་ནི་ཐར་ར་ནོག་མོལ་ཏེ་ནོག། རྗེ་བཙུན་སྒྲོལ་མའི་དག་ས་ང་ཏང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་དེ་ནི་ང་ཏང་རྩ་སྔགས་ཚང་མ་ཨི་ཟུག་ག་ཅིག་ག་མཛད་ན་འོ་ད་མ་ནི་བདེན་པས་ད་དེ་མ་ཚད་པའི་དེ་ནི་ང་ཏང་ད་ཨིའུ་ཡང་མཇུག་ག་ང་ཏང་མ་རྒྱས་པ་ཡོང་ཅེས་ནོག། དེ་ནི་སེང་སོགས་འཇིགས་པ་ཆེན་པོ་བརྒྱད་ཟེར་ཏེ་དེ་ནི་སེང་གེ་སོགས་སེང་གེའི་འཇིགས་པ་ཧ་ལ་ལེ། དེ་ནི་སྦྲུལ་གྱི་འཇིགས་པ། གླང་པོ་ཆེའི་འཇིགས་པ། མེའི་འཇིགས་པ། ཆུའི་འཇིགས་པ། གཅན་གཟན་གྱི་འཇིགས་པ། འོ་དེ་ཙོགས་སེ་འཇིགས་པ་ཆེན་པོ་བརྒྱད་ཡོད་ཀྱག། འོ་དེ་ང་ཏང་དེ་འཇིགས་པ་ཆེན་པོ་བརྒྱད་ནི་དེ་ནི་ང་ཏང་ཐར་ར་ནོག་མོལ་ཏེ་ནོག་ཧ་ལ་ལེ། དེ་འཇིགས་པ་བརྒྱད་ནི་ཐར་རེ་མ་ཚད་སྡུག་བསྔལ་རབ་ཏུ་འཇོམས་བྱེད་ཅིང་། འོ་དེ་ནི་ང་ཏི་ན་ང་དེ་ནི་སྡུག་བསྔལ་ཚང་མ་མེད་མཁན་སྐྱོད་དེ། དེ་ནི་སྐུལ་བ་མེད་པར་མགོ་ལྟུང་བ། དེ་ནི་ང་ཏང་ཅི་ཞུས་ཏེ་ནོག་ཟེར་ན་ད་དེ་མ་ནི་ང་ཏང་ད་གོས་ང་ཏང་ན་བཟའ་གོས་མཁན་ལ་ན་བཟའ་དང་ཧ་ལ་དེ་མོལ་ཏེ་ནོག། ད་ནི་དེ་ནི་ང་ཏང་བདེན་པའི་དེ་ནི་སྐལ་ལས་བར་དོ་མང་པོ་ཞིག་མ་བཅོ་བ་དེ་ཚང་མ་ཚོགས་བྱུང་ང་ནོག། དེ་ནི་འདོན་ཐང་འདོད་མཁན་ལ་ཧ་ལ་ལེ་ང་ཏང་འདོན་ཐང་ཞུ་ན་ད་ང་ཏང་ཟ་ཅེས་འཐུང་ཅེས་ཞུ་བ་ནོག་ད་ལེ། འོ་དེ་མོལ་ལ་མཛད་དེ་ནོག། དཔེར་ན་སྐུལ་བ་མེད་པ་གོས་འདོད། དཔེར་ན་སྐུལ་བ་མེད་པར་དེ་ནི་གོས་དང་བཏུང་བ་ལེ་ཧ་ལ་ང་ཏང་མ་ནི་སྐལ་ལས་བར་དོ་མང་པོ་ཞིག་རྒྱབ་མ་དགོས་ས་དེ་ནི་གོས་དང་དེ་ནི་ལུས་ལ་རྣམ་ཤེས་སི་གོས་དང་དེ་ནི་ང་ཏང་འདོན་ཐང་འདོན་ཅེས་དང་འཐུང་ཅེས་དང་ཧ་ལ་དེ་ཚང་མ་དེ་ནི་ཁང་བཟང་ཁང་པ་པ་དེ་ནི་ཁང་བཟང་ཟེར་ན་དེ་ནི་ཁང་པ་མ་རྒྱ་ཅན་དང་ང་ཏང་ཞུ་ན་བཞུགས་སའི་ཁང་པ་དེ་ཚང་ཁང་བཟང་དེ་ནི་རིན་ཆེན་ཚོགས་ཀྱང་འདུ་མོལ་ཏེ་དེ་ནི་རིན་པོ་ཆེ་སྣ་ཚོགས་ང་ཏང་འདུ་བ་ནོག་མོལ། དེ་ནི་རལ་གྲི་དང་ནི་མི་མིག་སྨན་དང་དེ་ནི་བདེན་པའི་ང་ཏང་མིག་ང་ཏང་སོ་སོའི་དེ་ནི་ང་ཏང་སྤྱན་ཀུན་གསལ་པོ་དང་དེ་ནི་སྨན་དང་འོ་ད་དེ་ནི་རྐང་པ་དཔུང་པ་བཟང་པོ་སོགས་དེ་ཚང་མ་ང་ཏང་འགྲུབ་ཡོང་ང་ནོག་མོལ་ལ་ནོག། དེ་ནི་བདེན་པའི་ང་ཏང་ལེ། དེ་ནི་དེ་མ་ཚད་དེ་ནི་ཚིགས་བཅད་མཁན་དང་སྙན་ངག་དང་དེ་ནི་ལྷོ་ནོ་ཤེས་རབ་དྲི་མེད་འགྱུར་མོལ་ཏེ་དེ་ནི་ང་ཏང་བདེན་པའི་ད་ཡོན་ཏན་ལ་མཁས་པ་མོལ་ཏེ་ནོག། དེ་ནི་ང་ཏང་ཅི་བསམ་ཀ་ཟུག་ཞིག་ང་ཏང་དེ་ནི་བདེན་པའི་འདོད་དོན་མ་ནི་ཅི་དགོས་ཀ་ནི་ཡོན་ཏན་ལ་དེ་ནི་ཐུགས་མཁས་པ་དང་དེ་ནི་སྙན་ངག་མཁན་དང་དེ་ནི་བློ་རྣོན་པོ་དེ་ནི་མ་ཤེས་རབ་ཆེན་པོ་འོ་ཅི་ཞུ་ན་ང་ཏང་ཉོན་མོངས་པའི་དྲི་མ་ཚང་མ་འདག་སྟེ་གཞན་ནང་ཅི་འདོད་དོན་འོ་གཞན་ནང་དེ་ནི་ང་ཏང་ཅི་དགོས་ཀ་ནི་དེ་ནི་འདོད་དོན་ཚང་མ་ཡིད་བཞིན་དུ་འགྲུབ། འོ་ད་འོ་དེ་འོ་དེ་ནི་ཅི་ནོག་ཟེར་ན་དེ་ནི་རྗེ་བཙུན་སྒྲོལ་མའི་དེ་དག་ས་ང་ཏང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་དེ་ནི་ང་ཏང་ད་ཕན་ཡོན་ཡུལ་ཙ་པིག་ད་ང་ལ་མདོར་བསྡུས་ཟིན་ནོག་ཧ་ལ། ད་རུང་ཨི་གུ་དེ་ནི་ཁོ་རང་ད་ཨོཾ་གྱི་ཅི་དག་དེ་ནི་ཏཱ་རེ་ཅི་ཏུཏྟཱ་རེ་ཅི་དག་དེ་ནི་ཏུ་རེ་ཅི་དག་དེ་ནི་སྭཱ་ཧཱ་དེ་ནི་ཅི་དེ་ནི་ཡང་ཕན་ཡོན་ཆེན་མོ་དེ་ཚང་མ་དེ་ནི་ཀུ་ལེ་ང་ཏང་སྟེང་ནས་ཡོང་ཅེ་ནོག། དེ་མ་ཚད་པའི་དེ་ནི་ཡང་ང་ཏང་རྒྱུད་སྣ་ཚོགས་ཤིག་དེ་ནི་རྗེ་བཙུན་སྒྲོལ་མའི་རྒྱུད་སྣ་ཚོགས་ཤིག་ཡིན་ན་ལྟོས་གསུང་བ་མཛད་དོ་ཀྱག། འཇམ་དཔལ་ད་ནི་འཇམ་དཔལ་ཞུ་ན་ད་ང་ཏང་རྗེ་བཙུན་འཇམ་པའི་དབྱངས་ལ་འཇམ་དཔལ་དེའི་ཕན་ཡོན་ནི་དེའི་ཕན་ཡོན་ནི་ཚད་མེད་ལྔ་དང་དེ་དང་ཉེ་བ་ལྔ་དང་སྡང་བ་དང་རྨི་ལམ་ངན་པ་ཐམས་ཅད་ཞི་བར་འགྱུར་རོ་མོལ་ཏེ། འོ་ད་ཚད་མེད་པ་ལྔ་ཅ་ཧ་ལ་ང་ཏང་ཚད་མེད་པ་ཟེར་ན་ཕ་བསད་པ་དང་མ་བསད་པ་དེ་ནི་དགྲ་བཅོམ་པ་བསད་པ་མཆོད་རྟེན་བཤིག་པ་དེ་ནི་དགེ་འདུན་གྱི་དབྱེན་བྱེད་པ་ཟེར་མཁན་ནི་དེ་ནི་ང་ཏང་དག་ས་ཅི་ག་ཡོད་ཀྱག། དེ་ནི་ཚད་མེད་པ་ལྔ་ཡི་དག་ས་ད་རྗེ་བཙུན་སྒྲོལ་མའི་དེ་ནི་ང་ཏང་གཟུངས་སྔགས་མན་ཏྲ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ང་ཏང་ཅི་ག་བཅོ་ན་བདེན་པའི་དེ་ནི་ང་ཏང་འོ་དེ་ང་ཏང་ མཚམས་མེད་པ་ལྔ་ཅོ་ཁན་ནི་ཏེ་ནེ་སྡིག་པ་ཚང་མ་འདག་གད། ཏེ་དང་མཉམ་པོ་ཏེ་ཉེ་བ་ལྔ་ཨ་ལ་ཏེ་དང་མཉམ་པོ་ཏེ་ནེ་ང་ཏང་ཅི་ཞུ་ན་ཀ་ཏོ་ཏེ་ནེ་ང་ཏང་ཉེ་བ་ལྔའི་སྡིག་པ་ཚང་མ་ཏེ་ནེ་ལྡང་བ། ང་ཏང་ཏེ་ནེ་པ་ལྡང་བ་ཞུ་ཅེས་པོ་ཞུ་ན་ཏེ་ནེ་ང་ཏང་ད་ཏེ་ནེ་པ་ད་ཧྲོ་དང་ཏེ་ནེ་ང་ཏང་རྨི་ལམ་ངན་པ་ཟེར་ན་ཏེ་ནེ་ང་ཏང་ཐམས་ཅད་རྨི་ལམ་ངན་པ་ཐམས་ཅད་ཞི་སྟེ། ཡང་འཇམ་དཔལ་དེའི་ཕན་ཡོན་ནི་ཏེ་ནེ་ངན་སོང་གསུམ་གྱི་སྡུག་བསྔལ་ཞི་བར་འགྱུར་རོ། འོ་ད་ངན་སོང་གསུམ་ཟེར་ན་ང་ཏང་དམྱལ་བ་ཡི་དྭགས་དུད་འགྲོའི་ཏེ་ནེ་སྡུག་བསྔལ་ཚང་མ་ཞི་ཏེ་ན་ཏེ་ནེ་ཞི་ཡ་ནོག། ཏེ་ནེ་མི་ཁོམ་པ་བརྒྱད་དུ་ནམ་ཡང་སྐྱེ་བར་མི་མི་ཁོམ་པའི་གནས་བརྒྱད། ཏེ་ནེ་ང་ཏང་དམྱལ་བ་ཡི་དྭགས་དུད་འགྲོ་ཚེ་རིང་ཀླ་ཀློ་ལོག་ལྟ་སངས་རྒྱས་ཀྱི་སྟོང་ལྐུགས་པ་ཏེ་ནེ་མི་ཁོམ་བརྒྱད་ལ་ཏེ་ནེ་ང་ཏང་སྐྱེ་ཡ་མ་ནོག། འཇམ་དཔལ་དེའི་ཕན་ཡོན་ནི་རྗེ་བཙུན་འཇམ་དཔལ་གྱི་ཏེ་འཇམ་དཔལ་ལས་ཧ་ལས་རྗེ་བཙུན་འཇམ་དབྱངས་ཀྱི་དེའི་ཕན་ཡོན་ནི་ཏེ་ནེ་ཚེ་རབས་དྲན་པ་དང་དབང་པོ་གསལ། ཚེ་རབས་དྲན་པ་ཟེར་ན་སྐྱེ་བ་སྔན་མ་སྔན་མ་ཚང་མའི་ང་ཏང་ཅི་ལས་བཟང་པོ་ཞིག་ཏེ་ནེ་ང་ཏང་ཅི་ཏེ་ནེ་དྲན་རྒྱུ་གསལ་པོ་ཚང་མ་ཏེ་ནེ་དྲན་ཏེ་ཏེ་ནེ་དབང་པོ་ང་ཏང་དག་ས་ཨོར་གན་ཚང་མ་ཧ་ལ་ཏེ་དབང་པོ་ཀུན་ཏེ་ནེ་གསལ་པོ་དང་ཏེ་ཨིམ་ཏེ་ནེ་ང་ཏང་ཡིད་ཞུམ་པར་འགྱུར་རོ་ཟེར་ཏེ་ཏེ་ནེ་ཏེ་ན་ནང་མཉམ་པོ་ཏེ་ནེ་ང་ཏང་ད་ཅི་ཡོད་ཀྱག་ཟེར་ན་བདེན་པའི་ཏེ་ནེ་དབང་པོ་ཚང་མ་གསལ་པོ་སྐྱོད་དེ་ཏེ་ནེ་མ་ནེ་ང་ཏང་ད་ཅི་ཤེས་རབ་ཅན་འགྱུར་ཅེས་དང་ཏེ་ནེ་བཟོའི་གནས་ཐམས་ཅད་ལ་མཁས་པར་འགྱུར་རོ། ང་ཏང་བཟོའི་རིགས་པོ་ཚང་མ་པད་མཁས་པ་ཕེབས་ཟིན་མོལ་འདུག་ག། ཏེ་ནེ་སྟོབས་དང་མདངས་དང་ཏེ་ནེ་ང་ཏང་ཤུགས་དང་ཏེ་ནེ་གཟུགས་པོ་ཏེ་ནེ་མདངས་དང་གཟི་བརྗིད་ཕུན་སུམ་ཚོགས་པར་འགྱུར་རོ་མོལ་འདུག་ག། ཏེ་ནེ་འཇིག་རྟེན་སྐྱོང་བ་ཐམས་ཅད་ཀྱིས་ཏེ་ནེ་ང་ཏང་དག་ས་ང་ཏང་འཇིག་རྟེན་སྐྱོང་བ་ཐམས་ཅད་ལྷ་ཀླུ་ཏེ་ཚང་མའང་སྲུང་ང་མཛད་དེ་ཏེ་ནེ་སྐྱབས་པ་མཛད་དེ་ཏེ་ནེ་ང་ཏང་ཕན་པ་དང་བདེ་བ་འབྱུང་བཅུག་གི་མོལ་འདུག་ག། ཏེ་ནེ་ཀ་རུ་ཕེབས་ན་ཡང་ཏེ་ནེ་བཀྲ་ཤིས་པར་འགྱུར་རོ་མོལ་ཏེ་ཀ་བ་ཕེབས་ན་ཏེ་ནེ་བཀྲ་ཤིས་པར་འགྱུར། ཏེའོ་ཙོགས་སེ་ཏེ་ནེ་ང་ཏང་མ་ནེ་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་མཆོག་དང་ཐུན་མོང་བའི་ཏེ་ནེ་དངོས་གྲུབ་མང་པོ་ཞིག་དང་ཏེ་ནེ་མཆོག་དང་ཐུན་མོང་བའི་ཏེ་ནེ་ཚོགས་བཅས་ཏེ་ནེ་དག་ས་ང་ཏང་སྔགས་འདི་ཁོ་ན་ལ་སྒྲུབ་པར་བྱེད་དོ། འོ་ཏེ་རྗེ་བཙུན་སྒྲོལ་མའི་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཨི་ན་སྔགས་པའི་ཨི་ཏེ་ནེ་ང་ཏང་ཕན་ཡོན་བསམ་གྱིས་མི་ཁྱབ་པ་ཚང་མ་ཏེ་ནེ་འབྱུང་ངེད་མོལ་འདུག་ག། འོ་ད་ཏེ་ནང་བཞིན་ཏེ་ནེ་ད་ཐོ་རེ་ང་ཏང་ཏེ་ནེ་ཡང་ཏེ་ཡང་ན་ཁྱད་པར་དུ་ཏེ་ནེ་འཕགས་མ་ཡིད་བཞིན་འཁོར་ལོ་ཡབ་ཏེ་ནེ་ང་ཏང་ཡ་རྗེ་བཙུན་སྒྲོལ་ལྗང་ཡིན་འགྲོ་ཡ་སྒྲོལ་དཀར་ཡིན་འགྲོ། ད་ཏེ་ནང་ནེ་རྗེ་བཙུན་སྒྲོལ་དཀར་ཏེ་ངེ་ཏེ་ལེ་ཏེ་ནེ་ང་ཏང་སྐུ་གསུང་ཐུགས་ཡོན་ཏན་ལ་ང་ཏང་ཏེ་ནེ་ང་ཏང་ད་ཅི་ཞུ་ཆོག་ད་གསོལ་བ་སྨོན་ལམ་བཏབ་སྟེ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་ན་ཏེ་ནེ་ང་ཏང་སྒྲུབ་པ་ཏེ་ནེ་སྒྲུབ་པའི་སྐྱེས་བུ་མཆོག་དཔག་ཏུ་མེད་པར་བྱོན། ཏེ་ནེ་ང་ཏང་ད་ཅི་ཡོང་ཆོག་ལེ་བཀྲ་ཤིས་ཏེ་ཏེ་ནེ་ང་ཏང་ད་ཏེ་ནེ་བདེན་པ་ང་ཏང་སེམས་རྒྱུད་འདི་ནང་ཏེ་ནེ་ང་ཏང་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ཡོད་ཁན་པོ་ཚང་མ་ཏེ་ནེ་ཏེ་བོ་ང་ཏང་ལམ་སྟན་ཁན་ནི་དགེ་བའི་བཤེས་གཉེན་བཟང་པོ་དང་མཇལ་ཏེ་ཏེ་ནེ་ང་ཏང་ཁོང་ངི་ཏེ་ནེ་པད་ཧ་ལས་ཤེས་སེ་ཏེ་ནེ་ཆོས་ཀྱི་བདུད་རྩི་ཏེ་ནེ་ཆར་པ་ཕབ་ཕབ་མོལ་འདུག་ཧ་ལ། ད་འོ་ཏེ་ཨི་སྟིང་ནེ་ཏེ་ནེ་ཡང་དཔེ་མང་པོ་ཞིག་དང་ཏེ་ནེ་ཨི་ཀ་ཡང་རྗེ་བཙུན་སྒྲོལ་མའི་ཏེ་ནེ་རྟོགས་བརྗོད་ཙོགས་ཆུང་ཆུང་མང་པོ་ཞིག་ཡོད་ཀྱག། ད་ཏེའོ་ཡང་ང་ཏང་ཐོ་རེ་ཞུ་ཅེས་ཡིན། དེ་རིང་ཨི་ཀ་མང་པོ་སྐྱོད་དོག། ཏེ་ནེ་སྐྱོད་པ་སང་ད་དེ་རིང་ཨི་ཙམ་ཞིག་ཡིན། ཇུ་ལེ།